ယဝ်ႉတူဝ်ႈႁဝ်း ဢၵျူဝ်းၵႃႈတီႈ ႁၢင်ႈပိူၼ်ႈၸဵၵ်းလႄႈၵေႃႈ တၢမ်မိူဝ်ႈႁၵ်ႉသႃသိၼ်ၶႃႈလႄႈ ထမ်ႇမၵျႃႇလူင်းမိူဝ်ႈ ဢၵျူဝ်းၵႃႈတီႈလႄႈၸွၼ်ႇ ၽီၶျွင်လႄႈ ၵၢၼ်ၸွၼ်ႇလႄႈၸွၼ်ႇ ႁဝ်း ဢၼ်ၼႆႉ ၸီႉၸၢမ်းလူႉၸီႉသဝ်ႇ ၽီၶျွင်လႄႈ ထႅဝ် ဢၼ်ၼႆႉ သလႃႇထႃႇလူႉလႄႈ ယိူဝ်ႈမႃးပႄႇ ႁဵတ်းၼႆလႄႈ ယိူဝ်ႈၼႆ မၼ်းၼေႃႈၶႃႈ ႁဵတ်းၼႆလႄႈ ၸႂ်ႉၸွၼ်ႇ ႁဝ်းဝႃႈ ၽြႃးတႆးပီႈတေဝႃႈ ၶျၢင်ႉထီႇမႃႇၸႃႇ ၽြႃးၸဝ်ႈၽိမ်ႇၽိသၢၼ်ၶႃႈ ယင်းသၢတ်ႈ ယင်းႁဵဝ်ႈၽြႃးသႃႇပဵၼ်ယၢင်ႇမိူဝ်ႈ ယင်းႁႂ်ႈၼႆႉ မႃႇၼထိတ်ႉထိဢၢင်ႇၸႃႇၶႃႈ ႁဝ်းဝႃႈ လိုဝ်ႈသီႇၸႃႇတိလူႉ ယင်းလႄႈ ဢၼ်ၼႆႉၶႃႈၸႂ်ႈ ၽီၶျွင်လႄႈ ၵၢၼ်ၸွၼ်ႇ ႁဝ်းဝႃႈ ယုင်ႈၵႃႈသလႃႇလူႉ ၼင်ႇၸွၼ်ႇလႄႈ ဝႃႈၸႂ်ႈၶႃႈ ၶႃႈၸၢင်ႈသလႃႇလႄႈ ၶႃႈၸၢင်ႈၵႃႈၸၢင်ႈပဵၼ်ၸႂ်ႈ ၶႃႈသလႃႇ ၶႃႈၸၢင်ႈၵႃႈၸၢင်ႈၸီႇၸီႇလႄႈ ၸွၼ်ႇ ယင်းလႄႈ ၵႂႃႇထူႈၸႂ်ႈၶႃႈ ၸႂ်ႈယၢမ်းႁႂ်ႈလႆႈဢေႇၸႂ်ႈၶႃႈ ႁႂ်ႈမၢင်ႇႁူႇလႄႈ ႁႂ်ႈ သမႆႇၶၢင်းပုတ်ႉထၵၢၼ်ႇလႄႈ ၵိူတ်ႇလႃႈၸွၼ်ႇ ယႃႇပဵင်းလႄႈ ယင်းႁႂ်ႈၼႃႇ ၶူင်ၵၢၼ်ၼႆႉ ပဵၼ်ၸဝ်ႈမိူဝ်ႈလၵ်းၶိုဝ်းလူး မျႃးလႄႈႁဵၼ်းၵေႃႈ ၸဝ်ႈမိူဝ်ႈ ႁႂ်ႈၵႄႈၶျႃႇလႄႈထႃႇပႆၸႂ်ႈ ၸဝ်ႈၶျႃႇလႄႈထႃႇပႆၸွၼ်ႇ ႁႂ်ႈမီးငႄႈၼႃႇ မီးလႄႈမိူဝ်ႈ ၸဝ်ႈမိူဝ်ႈမီးငႄႈလႄႈ ႁႂ်ႈၼႆႉ သႃႇလႄႈပႆၸႂ်ႈ မီးသႃႇသႃႇလႄႈပႆၸႂ်ႈၶႃႈ လၵ်းၶိုဝ်းလူး ႁိုဝ်ၼႆႉ ယင်းၵႄႈႁိုဝ်ၼႆႉ ပဵၼ်ၸိူင်ႉၼႆ ၵႃႈၸိူဝ်းႁူႉမႃးၶႃႈ ယိူဝ်ႈၸၢင်ႈသႃႇလူႉ ယင်းလႄႈ ႁႂ်ႈလႄႈၼႆႉ ဢႁၢင်ႈၵႄႈသလႃႇလူး ႁႂ်ႈလႄႈၼႆႉ ၼင်ႇဢေႇပႆၸႂ်ႈၶႃႈ ႁႂ်ႈၼႆႉ ၵႃႈၸၢင်ႈၵႃႈၸၢင်ႈၸီႇပႆၸွၼ်ႇ ယင်းတူဝ်လႄႈ ၵႂႃႇထူႈၸွၼ်ႇ ႁႂ်ႈၼႆႉ ၽင်ၼႆႉဢေႇၸႂ်ႈၶႃႈ ႁႂ်ႈမၢင်ႇႁူႇ ယင်းႁႂ်ႈလႄႈ ၼမ်ၸၢင်ႈသႃႇလႃႈၸၢင်ႈၼိုင်ႈ ယႃႇပဵင်းလႄႈ လၵ်းၶိုဝ်းလူး မျႃးလႄႈႁဵၼ်းပႆၸွၼ်ႇ ၶျႃႇလႄႈထႃႇပႆၸွၼ်ႇ ႁႂ်ႈၼႆႉ မီးသႃႇသုင်ပႆၸႂ်ႈ မီးၶၢဝ်သုင်ပႆၸႂ်ႈၶႃႈ ၸွၼ်ႇႁႂ်ႈၼႃႈၸွၼ်ႇ ႁႂ်ႈၼႆႉ ၸႂ်ႈၸႂ်ႈၶႃႈ ၸွႆႈမိူဝ်ႈထီႇလိူင် ႁႂ်ႈဢၵျူဝ်းၸဝ်ႈမွင်းမိူဝ်ႈဢၢင်ႇၸႃႇမႃး ယိူဝ်ႈၸၢင်ႈ ႁႂ်ႈ ဢၵျူဝ်းၸဝ်ႈမွင်းထီႇမႃးဢၢင်ႇၸႃႇ ယင်းၼႆႉ ယၢမ်းမိူဝ်ႈၼႆႉ ဢၵျူဝ်းၸဝ်ႈမွင်းမႃး ယၢမ်းၺၢၵ်ႈပဵၼ်ၼႆၸႂ်ႈၶႃႈ သူႇၸီႇလူဝ်ႇမႃႇ ၺၢၵ်ႈပဵၼ်ၼႆၸႂ်ႈၶႃႈ ယင်းႁႂ်ႈၼႆႉ ယင်းယိူဝ်ႈၸၢင်ႈသႃႇလႄႈ ဢၵျူဝ်းၸဝ်ႈမွင်းပဵၼ်ယၢမ်းၼႆႉ ယင်းႁႂ်ႈဢေႇၸႂ်ႈ ၵႃႈတွင်းႁိမ်းမၢင်ႇဝႃႈၸိူင်ႉၸိူင်ႉလႄႈ ၵႃႈတွင်းႁိမ်းမၢင်ႇဝႃႈလႄႈ ၵႃႈတွင်းၵႃႈမူႇၶူႈ ဢၵျူဝ်းၸဝ်ႈမွင်းၼႃႇ ၸႃႉတီႈတၢၼ်ႇၼႆၸႂ်ႈၶႃႈ ၵႃႈၸၢင်ႈၼႆႉ ဢေႇၸၢင်ႈၼူသီႇၼူၼႃႇၸွၼ်ႇၼႆႉ ၶဝ်ၸဝ်ႈလၢင်ႉဢွၵ်ႇၸွၼ်ႇၼႆႉ ယင်းၼႆႉ ဢၵျူဝ်းၵႃႈတီႈၵႃႈယုမ်ႇလႄႈၸွၼ်ႇ ယင်းၼႆႉ ထီႇၼမ်သွၼ်ၸႂ်ႈၶႃႈ ယင်းၼႆႉ ၵႃႈတွင်းၵႃႈဢၢင်ႈမၢင်ႇၶႃႈ ၸႃႉၵႃႈၸႃႉလႄႈ ၶဝ်ၸဝ်ႈလၢင်ႉၸၢၵ်ႈၸၢၵ်ႈလႄႈ သွၼ်ၸႂ်ႈလႄႈ ထီႇမိူဝ်ႈပူႇၸႂ်ႈၶႃႈ တီႈၸိင်ႇၼႃႇ ဢၵျူဝ်းၸဝ်ႈမွင်းၼႆႉ ၽြႃးပုတ်ႉထၸဝ်ႈလွမ်ၸႂ်ၼႆႉ ယုပ်ႈလမ်းႁူဝ်ၼႆႉ ၵႃႈတွင်းၵႃႈဢၵျူဝ်းပိုင်ႈငၢၼ်းၵေႃႈတၢမ်မိူဝ်ႈ ၵႃႈတွင်းၵႃႈယုပ်ႈပူင်ၸႂ်လႄႈ ပူႇပၼ်ၼႃႇၸဝ်ႈ ၶွႆႈယုပ်ႈပႂ်ႉၶႃႈၸႂ်ႈၶႃႈ ၸိင်ႇၵႃႈတွင်းၵႃႈႁိုဝ် ၸဝ်ႈမွင်းၵႄႈ ဢၢင်ႈမၢင်ႇၵႄႈ ယင်းၵႄႈ ဢၼ်ၼႆႉ ဢၢင်ႈမိူဝ်ႈၼႃႇ ႁဵဝ်းယင်းၵႄႈ ဢၼ်ၼႆႉ ႁဵဝ်းၵႄႈ သေၼႃႇသၼႃႇ ၼိူဝ်ပီၼႆႉၶႃႈၸႂ်ႈၶႃႈ ယင်းၵႄႈ ႁဵဝ်း ဢၼ်ၼႆႉ ၶႃႈၸႃႉၵႃႈၸၢၼ်းပဵၼ်ပီၼႆႉ ၶဝ်ၸဝ်ႈလၢင်ႉႁဵဝ်း တီႈလီပီၼႆႉၶႃႈၸႂ်ႈၶႃႈ ၵႃႈၸၢင်ႈၼႆႉ ယင်းၼႆႉ ႁဵတ်းၼႆႉ မႃးတၢဝ်ႇၸႂ်လႃႈ ယင်းၼႆႉ ၼူသီႇၼူၼႃႇၸႂ် ယင်းႁဵတ်းၼႆႉ ယုပ်ႈဝႆႉလႄႈ ယင်းၶႃႈ ၵႃႈၸၢင်ႈၼႆႉ ယင်းၵႄႈ ၶဝ်ၸဝ်ႈလၢင်ႉ ဢၢၼ်ႇၸႂ် ယင်းၶႃႈၸႃႉၵႃႈၸၢၼ်းလႄႈ ႁဵတ်းမႃးၶႃႈ ယူႇပၢမ်ႇမိူဝ်ႈၼိူဝ်ၶွႆႈၸႂ်ႈၶႃႈ ၵႃႈၸၢင်ႈယူႇပၢမ်ႇလႄႈ ၶႃႈၸႃႉၵႃႈၸၢၼ်းပဵၼ်ၸွမ်းမႃးၸွမ်း ယင်းၼႆႉ မိူဝ်ႈႁႄႉလႅၼ်ႈ ၵႃႈတွင်းႁၼ်ၼႆႉ ၸႃႉပႆၸႂ်လႃႈ ၵႃႈတွင်းလႄႈ ၵႄႈၶႆၶႃႈၸႂ်လႃႈၶႃႈ ၸႂ်ၵႃႈတွင်းႁဵတ်းၼႆႉ ၸႂ်ၸႂ်ၶႃႈၸၢင်ႈၼႆႉ သီႇၸႂ်လႄႈၸၢင်ႈၼႆႉ ႁႄႉၸဝ်ႈမွင်းမၢင်ႇလႄႈ သီႇၸႂ်လႄႈၸၢင်ႈၼႆႉ ၺၢၵ်ႈပဵၼ်ၼႆႉၸႂ်ႈ ၺၢၵ်ႈၸွမ်း ႁႄႉ ဢၢင်ႈမၢင်ႇႁႄႉၼႃႇ ၺၢၵ်ႈပဵၼ်ၼႆႉတီႈယဝ်ႉၼႃႇ ဢၢင်ႈမၢင်ႇႁေႃႈ ဢၼ်ၼႆႉ ၼမ်မၢင်ႇၸႂ် ႁႄႉယင်းၵႄႈ ဢၵျူဝ်းၵႃႈၸႂ် ၶျူးဢၢင်ႈၸႂ် ၶျူးလႄႈလၢမ်းၼႆႉ သုတ်းလႆႈ ဢၢင်ႈမၢင်ႇလႄႈ ၶျူးငၢၼ်းလႄႈ ႁႄႉလႄႈ ၶျူးဢွၵ်ႇၵေႃႈလီၸႂ် ႁႄႉၼႆႉ ယင်း ၵႃႈတွင်းဢၵျူဝ်းမွင်းပဵၼ်ၼႆႉ ယင်းမႃး ၵႃႈတွင်းလႄႈ ဢၢင်ႈမႅၼ်ႈလႄႈ ယုပ်ႈၼႆႉ ၸီႇၸႂ်ၶႃႈ ၵႃႈတွင်းလႄႈ ဢၢင်ႈမႅၼ်ႈၼႆႉ ယုပ်ႈပႆၸီႇ ၸႂ်ႁႄႉသေၼႃႇသၼႃႇ ႁႄႉသေၼႃႇသၼႃႇမႃးၸွမ်း ငႃးတူဝ်ၵႄႈမႃးမႃးၸွမ်း ဢႁၢင်ႈၶူးပႃးဢႃႇၸၢၼ်ႇ သၢၵ်ႈတူဝ်ပဵၼ်မႃးၸွမ်း မႃးႁႄႉမႃးၶိုင်ႈၵၢၼ်ၼၢင်းပဵၼ် တႄႉငႃးတူဝ်ၼႆႉ ၶႃႈၸႃႉၵႃႈၸၢၼ်ႇၸီႇၸႂ်ၸွမ်းၼႆႉ ဢႁၢင်ႈမိုဝ်းၶျႃႉၼႆႉၶႃႈ ဢႁၢင်ႈမိုဝ်းၵၢၼ်ၶဝ် ႁႄႉမႃးပႃးတႃႇပဝ်ႇၼႆႉ ႁႄႉဢၵျူဝ်းၸဝ်ႈမွင်းမိူဝ်ႈ ႁႄႉလႄႈၼႆႉ ၶႃႈယုမ်ႇလႄႈယုမ်ႇၼႆႉပဵၼ်ၶဝ် သုတ်းထၢႆႉၼႆႉ ယၢမ်းႁႂ်ႈဢၵျူဝ်းမွင်းမၢင်ႇႁႂ်ႈမိူဝ်ႈ သီႇၸႂ်လႄႈၸွမ်းၼႆႉ ၺၢၵ်ႈပဵၼ်ၼႆၸႃႉ ၺၢၵ်ႈၸွမ်းၼႆႉ ၺၢၵ်ႈၼႂ်းမိုဝ်း ၺၢၵ်ႈၶႃႈၸႃႉၵႃႈၸၢၼ်ႇပဵၼ်ၼႆၸႃႉၶႃႈ ဢၢင်ႈၼမ်မၢတ်ႈပဵၼ်ၼႆၸႃႉၶႃႈ ဢၢင်ႈၼမ်လႄႈလၢမ်းမႃးၵႄႈမၢင်ႇၼႆႉ ဢူၺ်း ဢႁၢင်ႈမိုဝ်းဢူင်ႈၼႆႉလႄႈၼႆႉပဵၼ်ၼႆႉ ႁႄႉၼႆႉပဵၼ်ၼႆၸႃႉၶႃႈ ၸီႇမိုဝ်းထီႇလိူင် ၸႂ်ႁႄႉၺႃးမၼ်းၸႂ်လႄႈၼႆႉ ဢႁၢင်ႈမၢင်ႇ ဢႁၢင်ႈလႄႈ ႁႄႉဝႃႈ ဢၵျူဝ်းၵႃႈတီႈလူး ၸေႇတီႇလႄႈ သၢင်ႈၼႆႉၼႆႉ ၸေႇတီႇလႄႈဝႃႈ ႁႄႉပထၢတ်ႈလူင် ႁႄႉၼႃႇ ႁႄႉလႄႈသၢင်ႈၼႆႉၶႃႈ ႁႄႉလႄႈၸီႇၼႆႉၶႃႈ ႁႄႉလႄႈၶျေႃးၼႆႉ ဢေႇၼႆႉ ပေႃးပုၼ်ႉၼႃႇ ၵႃႈတွင်းလႄႈ ဢေႇၸွႆႈ ႁႄႉၼႆႉ မွၵ်ႇၼႆႉ ဢူဝ်ႈ ႁႄႉထႅင်ႈမႃးမွင်းမူႇၸူး ႁႄႉၼႆႉ ဢၵျီႇၼႆႉလီပူႇ ၵႃႈတွင်းႁႄႉၼႆႉ လွတ်ႈလႆႈပဵၼ်ၼႆၶႃႈ ႁႄႉထႅင်ႈမႃးမွင်းမူႇၸူးၼႆႉ ၶျၢင်ႉႁႄႉၼႆႉ လူမ်မၢင်မႃးၼႆႉ ၶျၢင်ႉလႄႈ ၼိုင်ႈၸၢင်ႈၵိူတ်ႇလႄႈ ပေႃးၶျၢင်ႉလႄႈ ဢၵျီႇပဵၼ်ၼႆ ၶျၢင်ႉလႄႈ ၶျၢင်ႉဢၵျီႇၵျီႇ ဢၼ်ၼႆႉပဵၼ်ၼႆၶႃႈ ၶျၢင်ႉတီႈပဵၼ်ၼႆၶႃႈ ၶွၼ်ႇၶႄႇပဵၼ်ၼႆၶႃႈ ၶျၢင်ႉႁႄႉလႄႈၼႆႉ ႁႄႉမၢင်ႇပႃႇသႃႇပဝ်ႇ ၼိုင်ႈၸၢင်ႈ ႁႄႉဢႁၢင်ႈပသၢတ်ႈ ဢၵျီႇၸႂ်ၶျေႃး ပေႃးဢႁၢင်ႈၼႃႇ ဢလူမ်မၢင်ႇပဵၼ်ဝႃႈ ၼွင်ႉႁိပၼ်ႇ ဢမွင်းမူႇၸူး ႁႄႉဢၵျီႇ ယုမ်ႇမႃးလီလႄႈပူႇ ႁႄႉၼႆႉ ဢလူမ်မႃးဝႄႈ ႁႄႉၼႆႉ လူမ်ယႂ်ႇယႂ်ႇၼႆႉ ၽေႃႇၼင်ႇၸႃႉၶဝ် ႁိပ်ႈသမႆႇၶၢင်းပုတ်ႉထၵၢၼ်ႇၼႃႇ ၸဝ်ႈမွင်းထူႇမၢင်ႇၸႃႉ ယၢင်ႇၼႃႇ ၼႆႉယၢင်ႇသၢတ်ႈယၢင်ႇ ႁႄႉၼႆႉ လူမ်မၢင်ႇၸႃႉ ၼမ်ယၢင်ႇသၢတ်ႈယၢင်ႇ ၵိူတ်ႇလႄႈၸၢင်ႈယၢင်ႇ ဢၵျီႇၶျၢင်ႉ ဢၵျီႇပဵၼ်ၸႂ် ဢႃႇယု 30 80 90 ပီၵေႃႈ တၢမ်ယၢင်ႇၶျၢင်ႉၼႆႉ ဢၵျီႇတုင်းၼႆႉ ၽိုၼ်ၼႆႉ ပဵၼ်ၸႂ် ႁႄႉယၢင်ႇႁႄႉ ႁၢင်ႈလႄႈ ၸေႇတီႇလႄႈ သၢင်ႈငႄႈ ဢႁၢင်ႈလႄႈႁဵၼ်းၸိူဝ်းလႄႈသၢင်ႈငႄႈ ပူႇပူႇၼႆႉ ဢႁၢင်ႈလႄႈၸိူဝ်းလႄႈၸီႇၼႆႉ ပူႇၼႆႉ ယၢင်ႈလႄႈ ထႄႉမႃးဢမူင်းပူႇၸူး ဢၸီႇၼႆႉ လီပူႇၶႃႈၼႆႉ ႁႄႉမၼ်းလူမ်ႇၸႂ်ႁူလႄႈ ယၢင်ႈလႄႈ ယၢမ်းမိူဝ်ႈ ၶျၢင်ႉဢၸီႇပဵၼ်လီၸႂ်လႄႈ ႁႄႉမၼ်းပႆႇတႃႇပဝ်ႇၼႆႉ ၶျၢင်ႉၼႆႉ လူမ်ႇလမ်းႁူမိူဝ်ႈ မႅၼ်ႈၼႂ်းႁူပၼ်လႄႈ မႅၼ်ႈၼႂ်းၽိၸႃႇရၼႃႇၶႃႈပၼ် ငႃးတူဝ်မႃးၸေႃႈ ပၺ်ႇၺႃႇလႄႈ ၸႃႇၵႃႇၸုမ်ႇမႃးၸေႃႈ ငႃးတူဝ်ႁႂ်ႈလႆႈလူမ်ႇဢေႇပႆႇၼႆႉၶႃႈ။ တႄႉ ငႃးတူဝ်ႁႂ်ႈလႆႈလူမ်ႇၸႂ်ၸွမ်း ငႃးတူဝ်မိူဝ်ႈ ၵႂႃႇႁပ်ႉၽွၼ်းၶႃႈလမ်ၶႃႈ။ ႁႄႉမၼ်းပႆႇတႃႇပဝ်ႇၼႆႉ ၶႃႈၸႂ်လူမ်ႇမႃးၸွမ်း လဝၢင်း လဝၢင်းၼႂ်းလူမ်ႇမႃး ထႃႈလဝၢင်းၼႆႉ လူမ်ႇမႃးၸွမ်းၼႆႉ ငႃးတူဝ်မိူဝ်ႈ ႁဵဝ်ႈပဵၼ်ၸိူင်ႉၼႆ ၵႂႃႇပဵၼ်လမ်ၶႃႈ။